Manni maree bakka bootoo uummataa Jaaffaa baroo hojii lammaffaa yaa'i idileessaa 8ffaa gaggeesseen muudamtoota ministeera muummee Dr. Abiy Ahmediin dhiyaatan raggaaseera. Manni marichaa yaa'i idilee 8ffaa taa'een qaboo yaa'i baroo hojii lammaffaa walga'ii idilee 7ffaa qorachuun raggaasisuun muudamtoota ministeera muummee Itoophiyaa Dr. Abiy Ahmediin dhiyaatan raggaase. Muudamtoota kanneen mana marichaatiif kan dhiyeessan itti waamamaa mootummaa obbo Tasfaayee Beljigee, obbo Teediroos Mihirat Kabbadee pireezidaantii mana murtii waliigalaa federaalaa ta'uun kaadhimamuu isaanii eeran. Obbo Teediroos Mihirat bara 1980 sagalitti yuunivarsiitii Finfinneerraa digrii isaanii jalqabaa seeraan akkasumas bara 1998 yuunivarsiitii Finfinneerraa seeraan digrii isaanii lammaffaa argataniiru. Muuxannoo hojii isaaniis akkasitti eeran. የስራ ልምዳቸውን በተመለከተ ከ1989 እስከ 1991 ዓመተ ምህረት ድረስ በኮንስትራክሽን እና ቢዝነስ ባንክ በነገረፈጅነት ሙጠኖን ሆጂ ሳኒስ በረኩዳ ሰገል ሰደተ ሚሰገል ራይገሉን አንገ በረኩዳ ሰገል ሰገል ተሚቶኮት ባንክ ቢዝነስ ይፊ ኮንስትራክሽን ኢት አቡካቶ በረኩዳ ሰገል ሰገል ተሚቶኮ አንገ በረኩዳ ሰገል ሰገል ተሚሰደተሞ ኢንስቲትዩቲ ቆረኖ ሀቃፍ ሴራት ኦጉማ ሴራ አዳ በረኩዳ ሰገል ሰገል ተሚሰዲ አንገ በረኩዳ ሰገል ሰገል ተሚቶርባት ባንክ አቢሲኒያ አቡካቶ ፊን አባ ሴራ ኦላና ተኡን በረኩማ ለማፍ አፍሩይ ፊ ኩማ ለማፍ ጃታሞ ዩኒቨርሲቲ ፊንፊኔ ቶገና ኩታ ተጃጅለ ሴራ ተኡን ተጃጅለ ኔሩ አከሱመስ በረኩማ ለማፍ ሰዲ አንገ ኩማ ለማፍ ኩደኒት ዩኒቨርሲቲ ፊንፊኔት ገርጋራ ፕሮፌሰራ ተኡን ከን ተጃጅለ ኔፊን ሞተ ሴራ ረት ቆረኖወን ቶርባውል በሬሰኔሩ ወጠበጂ ኩደ ሰገል ሰገል ተሚ ቶርበራ አይገሉን ወጂ ሴራፊ አቡካቱም ማረት ህርማቻ ቱረኔሩ ነመዳ ብሌ ዱንፋ ጉርጉዶ ቢየ ኬሳፊ አላት ወጀቻ ቱረኔድ ኦቦ ቴድሮስ ወልዳ አክሲዮን ኢንሹራንሲ ብርሃኒት ወሊት ቀባ ቦርዲ ፊም ፕሬዝዳንቲ ወልዳው ጌሶቶ ሴራ ኢትዮጵያ ታውን ደበላታን ተጃጅለኔሩ ማን ምርጫ ኦቦ ቴድሮስ ምህረት ከበደ ፕሬዝዳንቲ ማን ምርቲ ወሊገላ ፌደራላ አከታአን ሰገሌ ከንከነነ ሰዲፊ ወልማገለቲ ሰገሌ ጫልማቲን ረጋሲ ሴራ ካድመምቱን ለመፋረቲ ዲሃተን አዲ አበባ ኢምቢያሌ መንግስቴ ፕሬዝዳንቲ ቲያንቱ ማን ምርቲ ወሊገላ ፌደራላ ተኡን አከሙደመን እትዋማ ሞቱማ ኦቦ ተስፋይ ቢልጅጌ ይሰኒሩ አዲ አበባ ኢምቢያሌ በርኩ ሰገል ሰገልተሚ አፍሪቲ ዩኒቨርሲቲ ፊንፈኔራ በርኖተ ሴራቲን ዲግሪ ሳኒ ጀልቀባ አከስመስ በርኩ ለማፍሸኒቲ ዩኒቨርሲቲ ሲቪል ሰርቪስ ኢትዮጵያራ ግሪሳኒ ለመፋ ሴራን ፍለተኒሩ የስራ ልምዳቸውን በተመለከተ ከ1995 ዓመተ ምህረት እስከ 1998 ሙጠኖን ሆጂ ሳኒ በረኩዳ ሰገል ሰገል ተሚሸኒ አንገ በረኩዳ ሰገል ሰገል ተሚሰደቲት ማናሙርቲ ኦላና ናኑ አማራ ሊጠ ጎጃሚት ሀደ ሴራ በረኩዳ ሰገል ሰገል ተሚሰደት አንገ በረኩዳ ሰገል ሰገል ተሚሰገሊት ኮሚሽኒ ናሙሳፊ ፈረመላመልቱማ ፌደራላት አባ አለንጋ ተኡን በረኩዳ ሰገል ሰገል ተሚሰገሊ አንገ በረኩማ ለማፍሰደቲት ማናሙርቲ ስድርካ ተኮፋት ሀደ ሴራ በረኩማ ለማፍሰደቲ ያመ በረኩማ ለማፍኩዳ ተኮታሞ ማናሙርቲ ኦላና ፌደራላት ሀደ ሴራ ተኡን ተጃጅለኔሩ በረኩማ ለማፍኩዳ ተኮራ የገሉኒስ ማናሙርቲ ወሊገላ ፌደራላት ሀደ ሴራ ተኡን ተጃጅለኔሩ ሚሴንሶኒ ማን ማሬ በከ ቦታ ኡመታስ ካድመምቱ ዲያተነረቲ ያዳፊ ጋፊ እርከዲሰኒ ቦዳ አዴ አበባ ኢምቢያሌ መንግስቴ ፕሬዝዳንት ጃንቱ ማን ሙርቲ ወሊገላ ፌደራላ አከታን ሰገሌ ኮቱቲን ረጋሴራ ሙደምቶን ዲኩኒኒስ እትጋፈተሙ ማይትከነ ሜቅታን ባሃጁን አዋስ ሀቃን ተጃጅሉ ዋዳ ሰይነኒሩ